ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜି ବନାମା ଚିଲି କୋବି। ତ ଏଇଟା ଦେଖୁନ୍, ଫୁଲକୋବିକେ ଭଲସେ ହଲ୍ଦି ପାନେ ପକେଇକିନା ଭଲସେ ଧୁଇ ଧୁଆ କରି ଗୁଟେ ଜାଗାରେ କାଢ଼ିଦେଲି। ତାପରେ ଏଇଟା ଦେଖୁନ୍, କ୍ୟାପ୍ସିକମ୍ ଆଉ ପିଆଜକେ କଟା ହେଇଛେ, ତାପରେ କଟା ହେଇଛେ ଟମାଟୋ। ଆଉ କଢ଼େଇକେ ଗରମ୍ କର୍ମା। ତ ଦେଖୁନ୍, କଢ଼େଇରେ ଗରମ୍ ହେଇଗଲା ପରେ ସେଥିରେ ଦିଆହେଲା ତେଲ୍, ତାପରେ ଦିଆହେଲା ଜିରା। ଜିରା ଫୁଟିଗଲା ପରେ ଦେଖୁନ୍, ଦିଆହେଲା ପିଆଜ୍, କ୍ୟାପ୍ସିକମ୍। ଆଉ ଭଲସେ ଟିକେ ଭାଜ୍ମା ପିଆଜ୍ କ୍ୟାପ୍ସିକମ୍କେ, ଯେନ୍ତା ଭଲସେ ଟିକେ ଭାଜି ହେଇଯିବା। ବହୁତ ଦିନୁ ଇଚ୍ଛା ଥିଲା, ବାକି ନେଇ ଖାଉତେ। ତ ଦେଖୁନ୍, ଫିର୍ ଦିଆହେଲା ଫୁଲକୁବି। ତାପରେ କୁବି ସାଙ୍ଗେ ଭଲସେ ଟିକେ ଭାଜ୍ମା। ଏବେ ଦେଇଦେମା ନୁନ୍। ତ ଦେଖୁନ୍, ଟେଷ୍ଟ ହିସାବରେ ଦିଆହେଲା ନୁନ୍। ଆଉ ଭଲସେ ଟିକେ ଭାଜ୍ମା, ଢାପି ଢାପି କରି ଭାଜ୍ମା ବେଲେ ଜଲ୍ଦି ସିଝିଯିବା। ମସଲା ଖାଇ ଖାଇ ତ ଭଲ୍ ନାଇଁ ଲାଗ୍ବାନ, କେତେ ମସଲା ଖାଉଥିବ ଡେଲି ଡେଲି, ଏସିଡ୍ ହେଇଯାଉଛେ। ତ ହେଥିର୍ଲାଗି ଆଜି ଖାଲି ନୁନ୍ ହଲ୍ଦି ଦେଇକରି ବନାମା। ତ ଦେଖୁନ୍, ସିଝବା ଲାଗି ଟିକେ ଢାପି ଦିଆଗଲା। ତାପରେ ଏନ୍ତା ଢାପି ଢାପି କିଛି ଟାଇମ୍ ଭାଜ୍ମା। ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ମୋର୍ ଚିଲି କୋବି। କିଛି ଦିନ୍ ଛାଡ଼ି ଛାଡ଼ି ଡିଷ୍ଟାନ୍ସରେ ଖାଇଲେ ଭଲ୍ ଲାଗ୍ସି, ଆଉ ସେଟାକେ ଡେଲି ଡେଲି ରାନ୍ଧୁଥିଲେ ବି ଭଲ୍ ନାଇଁ ଲାଗେ, ଟେଷ୍ଟି ନାଇଁ ଲାଗେ। ତ ଡିଷ୍ଟାନ୍ସରେ 2 ଦିନେ 3 ଦିନେ ଥରେ ଥରେ ରାନ୍ଧୁଥିଲେ ଭଲ୍ ଲାଗ୍ସି। ତ କୁବି ହେନ୍ତା ରାନ୍ଧବାର୍ ଲାଗି ଟାଇମ୍ ମଉକା ହିଁ ନାଇଁ ମିଲୁଥାଇ। ତ ଦେଖୁନ୍, ତାପରେ ଦିଆହେଲା ଟମାଟୋ, ତାପରେ ଦିଆହେଲା ଟିକେ ନୁନ୍। ତାପରେ ଦେଇଦେମା ଟିକେ କାଶ୍ମୀରୀ ଲାଲ୍ ଆଉ ତିଖା ଲାଲ୍ ମିର୍ଚା ଗୁଣ୍ଡ, ତାପରେ ହଲ୍ଦି ଗୁଣ୍ଡ ଦେଇକରି ଭଲସେ ଟିକେ ଭାଜ୍ମା। ଢାପି ଢାପି କରି ଭାଜ୍ଲେ ଜଲ୍ଦି ସିଝି ଯାଏସି। ତାପରେ ଦେଖୁନ୍, ଦିଆହେଲା ହଲ୍ଦି। ଆଉ ଏବେ ଟିକେ ଘାଟି ଘୁଟା କରି ଭାଜ୍ମା। ତାପରେ ଫ୍ଲେଭର୍ ଲାଗି ଦିଆହେଲା ଦେଖୁନ୍ କସୁରୀ ମେଥି। ତାପରେ ଏବେ ଭଲସେ ଟିକେ ଭାଜ୍ମା। ଇଟା ତ ଥିଲା ଆଜି ଡିନର୍ର ରେସିପି। ବହୁତ ଟେଷ୍ଟି ଥିଲା। ଭଲ୍ ନାଇଁ ଲାଗେ କାଁ ବୋଲି ଭାବୁଥିଲି, ବାକି ବହୁତ ଟେଷ୍ଟି ଥିଲା ଆଉ ବହୁତ ବଢ଼ିଆ ଲାଗୁଥିଲା। ତ ତାକେ ଟିକେ ଭାଜି ହେଇଗଲା ପରେ ତାହାକେ ଢାପି ଦେମା, ଭଲସେ ସିଝିଯିବା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଚିଲି କୋବି। କିଛି ଲୋକ୍ ତ ଟମାଟୋ ସସ୍ ଆଉ ଚିଲି ସସ୍ ଦେସନ୍, ବାକି ଆମେ ତ ସସ୍ ଦେଲେ ମତେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି ବେଲେ ହେଥିର୍ ଲାଗି କିଛି ନାଇଁ, ପୁରା ସାଧା ସିମ୍ପୁଲ୍ ବନିଛେ। ଆଉ ଏବେ ତ ଛନାପନା ବି ହେତେ ନାଇଁ ଖାଏବାର୍ ନ, ନାଇଁ ହେଲେ ଚିପ୍ସ ବି କରାହେସି। ଏସିଡ୍ ହେଇଯାଉଛେ ବେଲେ ଛନା ଫନା ଆଉ ମିର୍ଚା ମସଲା ଏତେ ନି ଖାଏବାର୍ ନ, ଯେତେ ହେବା ସାଧା ସିମ୍ପୁଲ୍ ରନ୍ଧା ହଉଛେ। ତ ଦେଖୁନ୍, ଅଧାଟିଆ ସିଝିଗଲାନ ଆଉ ଟିକେ ଭଲସେ ଭାଜ୍ମା, କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା। କିଛି ଲୋକ୍ ତ ବେସାର୍ ବି କରସନ୍, ବାକି ରାନ୍ଧଲେ ତ ମୁଇଁ ଖାଏନି, ମତେ ଭଲ୍ ନାଇଁ ଲାଗେ। ଭଜା କଲେ କି ଚିପ୍ସ କଲେ ଖାଏସିଁ। ଛୁଆମାନେ ବି ରାନ୍ଧଲେ ନାଇଁ ଖାଅନ୍, ଚିପ୍ସ କଲେ କି ଭାଜ୍ଲେ ହିଁ ଖାଏସନ୍ ଏମାନେ ବି। ତାପରେ ଦେଖୁନ୍ ତ ଦିଆହେଲା ଧନିଆ ପତର୍, ଆଉ ଭଲସେ ଟିକେ ଭାଜ୍ମା। ଧନିଆ ପତର୍ ଗୁଟେ, ତାର୍ ଟେଷ୍ଟ ଗୁଟେ ନିଆରା, ତାର୍ ବାସ୍ନା ଗୁଟେ ମସ୍ତ ଲାଗ୍ସି। ଯେନ୍ଥି ବି ପକାବ ବେଲେ ନିକେ ତାର୍ ଟେଷ୍ଟ ପୁରା ଦୁଇଗୁଣା ହେଇଯାଏସି ତାର୍ ବାସ୍ନାରେ ହିଁ। ତ ଦେଖୁନ୍, ଭଜା ଆମର୍ ରେଡ଼ି ହେଇଗଲାନ, ଆଉ ଟିକେ ଭାଜିଦେମା, ତାପରେ ରେଡ଼ି ହେଇଯିବା। ତ ଦେଖୁନ୍, କିଛି ଟାଇମ୍ ଢାପି ଦେଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ଚିଲି କୋବି। କଞ୍ଚା କଞ୍ଚା ଦିଶୁଛେ, ବାକି ସିଝି ଯାଇଛେ, ହେନ୍ତା ଦିଶୁଛେ ଖାଲି, ଆଉ ଟେଷ୍ଟ ବି ପୁରା ଏକ ନମ୍ବର୍ ଥିଲା। ତ ଇଟା ତ ଥିଲା ଆଜି ଡିନର୍ର ରେସିପି, ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆଉ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। ତ thank you for watching, bye bye.